ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘܝ ܐܠܝܩܘ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝܐ، ܣܕܪܐ ܬܪܝܣܝܪܝܐ، ܦܣܘܩܐ ܬܠܝܬܝܐ، ܝܠܗ ܬܘܩܢܐ ܕܓܘܫܡܐ ܡܣܬܪܢܐ. ܘܗܕܝܐ ܒܫܩܠܚ ܐܕܝܘܡ ܣܗܡܐ ܬܠܬܐ ܕܬܪܝ، ܕܝܠܗ ܡܣܬܪܢܘܬܐ ܕܝܠܢܝܐ، ܝܢ ܩܨܕܢ ܬܘܩܢܐ ܡܪܝܕܘܬܢܝܐ. ܓܘ ܣܗܡܐ ܥܒܝܪܐ ܫܩܠ ܗܘܐ ܠܢ ܡܣܬܪܢܘܬܐ ܓܘܢܝܐ، ܕܝܠܢ ܟܠܝ ܓܘ ܦܬܐ ܕܟܠ ܚܕ ܐܕܫܬ ܡܒܪܝܢܐ ܕܡܪܥܐ، ܟܠ ܐܕܫܬ ܡܒܪܝܢܐ ܕܡܪܥܐ، ܡܐ ܕܗܘܐ، ܡܢ ܓܠܕܐ ܘܚܠܒܐ ܡܚܘܛܝܐ ܘܡܣܬܪܢܘܬܐ، ܝܢ ܩܒܠܬܐ ܫܘܠܗܒܝܬܐ ܘܩܒܠܬܐ ܚܡܝܡܘܬܢܝܬܐ ܘܦܪܘܬܝܢ̈ܐ. ܗܪ ܗܕܟ ܫܩܠ ܗܘܐ ܠܢ ܪܘܒܪܬ ܟܘܟ ܕܐܟܝ ܡܨܐ ܠܗ ܬܘܚܒ ܠܗ ܡܒܪܝܢܐ ܕܡܪܥܐ. ܐܕܝܘܡ ܡܕܟܪܚ ܠܡܣܬܪܢܘܬܐ ܓܘܢܝܐ. ܒܐܡܪܐ ܫܒܘܩ ܡܢ ܡܣܬܪܢܘܬܐ ܓܘܢܝܐ ܓܙܡܝ ܥܝܕܐܝܬ ܠܡܒܪܝܢܐ ܕܡܪܥܐ ܡܢ ܡܛܦܝܬܐ ܕܢܚܝܢ̈ܐ ܒܓܘܫܡܐ. ܐܝܢܐ ܡܒܪܝܢܐ ܕܡܪܥܐ ممكن ܡܨܝ ܚܕܟܡܐ ܥܕܢܐ ܕܦܝܕܝ ܡܢ ܢܚܛܘܬܐ ܕܡܣܬܪܢܘܬܐ ܓܘܢܝܐ ܘܥܒܪܝ ܓܘ ܓܘܫܡܐ، ܐܝܢܐ ܓܘܫܡܐ ܒܩܒܠ ܐܠܝܗܝ ܡܢ ܥܒܪܬܐ ܠܡܣܬܪܢܘܬܐ ܓܘܢܝܐ، ܒܬܟܠܬܐ ܥܠ ܡܣܬܪܢܘܬܐ ܕܝܠܢܝܐ ܝܢ ܩܒܠܬܐ ܐܝ ܕܐܙܠܐ ܨܘܒܐ ܕܟܠ ܐܕܫܐ ܡܢ ܡܒܪܝܢܐ ܕܡܪܥܐ، ܠܡܚܝܐ ܕܟܠ ܐܕܫܐ ܡܢ ܡܒܪܝܢܐ ܕܡܪܥܐ، ܝܥܢܝ ܒܐܕܫܐ ܒܐܬܚ ܐܟܐ، ܠܐ ܒܘܬ ܓܘܢܐܝܬ ܟܠ ܐܕܫܐ ܘܬܘܩܢܐ ܡܪܝܕܘܬܢܝܐ ܒܐܙܠ ܨܦܚ ܠܐܕܫܐ ܒܝܬܐ، ܗܘ ܕܝܠܗ ܥܒܝܪܐ ܓܘ ܓܘܫܡܐ. ܬܘܩܢܐ ܡܪܝܕܘܬܢܝܐ. ܒܐܡܪܐ ܡܛܘܪܣܐ ܝܠܗ ܬܘܩܢܐ ܡܪܝܕܘܬܢܝܐ ܡܢ ܗܕܡ̈ܐ ܣܓܝܐ̈ܐ، ܐܝܟ ܕܚܙܝܐ ܐܟܐ ܚܕ ܟܢܘܫܬܐ ܡܢ ܗܕܡ̈ܐ ܝܠܗܝ، ܘܗܪ ܗܕܟ ܟܘܪ̈ܬܐ ܕܕܡܐ ܚܘܪ̈ܐ ܡܫܚܠܦ̈ܐ ܦܪܣܝ ܓܘ ܟܠܝܗܝ ܦܢܝ̈ܬܐ ܕܓܘܫܡܐ. ܐܝܬܠܢ ܟܘܪ̈ܬܐ ܕܕܡܐ ܚܘܪ̈ܐ ܘܗܪ ܗܕܟ ܗܕܡ̈ܐ ܡܫܚܠܦ̈ܐ ܗܘܝ ܓܘ ܟܠܝܗܝ ܓܒܢ̈ܐ ܕܓܘܫܡܐ، ܘܝܠܗܝ ܡܢ ܣܗܡܐ ܕܬܘܩܢܐ ܡܪܝܕܘܬܢܝܐ. ܚܕܟܡܐ ܡܢܝܗܝ ܡܘܕܟܝܪܐ ܝܠܗ ܩܡ ܥܕܢܐ ܘܚܕܟܡܐ ܒܐܬܚ ܡܕܟܪܚ ܠܗܝ ܓܘ ܦܣܘܩܐ ܕܐܬܝ. ܒܐܡܪܐ ܝܠܗ ܡܦܪܝ ܡܣܬܪܢܘܬܐ ܕܝܠܢܝܐ ܒܓܘܫܡܐ، ܡܦܪܝ ܡܣܬܪܢܘܬܐ ܕܝܠܢܝܐ ܒܓܘܫܡܐ ܘܡܫܘܬܦܝ ܓܘ ܡܟܠܝܬܐ ܕܪܘܝܬܐ ܕܡܒܪܝܢ̈ܐ ܕܡܪܥܐ ܣܪܛܢܝܐ ܘܦܪܣܬܝܗܝ. ܚܒܫܝ ܗܕܡ̈ܐ ܕܬܘܩܢܐ ܡܪܝܕܘܬܢܝܐ ܥܠ ܕܐܢܝ ܗܕܡ̈ܐ ܕܝܘܚ ܡܕܟܘܪܐ ܠܗܝ ܡܢ ܡܘܚܐ ܕܓܪܡܐ، ܐܝܟ ܕܐܝܬ ܓܘܗ ܡܘܚܐ ܕܓܪܡܐ ܘܫܩܝܠܚ ܡܘܚܐ ܕܓܪܡܐ ܣܡܘܩܐ ܡܝܘܬ، ܘܩܛܪܐ ܠܡܦܝܐ ܕܝܠܗ ܦܪܝܣܐ ܓܘ ܓܘܫܡܐ ܕܐܢܫܐ، ܐܢܐ ܟܠܗ ܩܛܪܐ ܠܡܦܝܐ ܝܠܗ ܫܩܝܠܚ ܠܗ ܓܘ ܬܘܩܢܐ ܡܪܝܕܘܬܢܝܐ، ܬܘܩܢܐ ܡܥܢܝܐ ܠܡܦܝܐ، ܘܕܟܠܐ، ܘܬܪܝܢ ܦܪܩܝܬ̈ܐ ܐܟܐ ܝܠܗ ܬܪܝ ܦܪܩܝܬ̈ܐ، ܝܢ لوزتين، ܝܢ ܐܡܪܚ ܠܗ بلاعيم، ܘܙܝܘܕܐ ܢܚܝܪܝܐ، ܐܟܐ ܙܝܘܕܐ ܢܚܝܪܝܐ ܝܠܗ، ܘܗܪ ܗܕܟ ܬܝܪܬܐ ܣܬܪܝܬܐ، ܐܝ ܕܫܩܠܚ ܠܗ ܓܘ ܦܣܘܩܐ ܚܡܝܫܝܐ. ܐܝܢܐ ܟܘܪ̈ܬܐ ܕܕܡܐ ܚܘܪ̈ܐ ܕܥܒܕܝ ܓܘ ܬܘܩܢܐ ܡܪܝܕܘܬܢܝܐ ܝܠܗܝ ܕܝܠܢܝܐ، ܘܩܪܚ ܠܗܝ ܒܫܡܐ ܕܟܘܪ̈ܬܐ ܠܡܦܝܐ، ܐܢܝ ܕܝܘܚ ܫܩܝܠܐ ܠܗܝ ܓܘ ܩܛܪܐ ܠܡܦܝܐ ܩܡ ܥܕܢܐ. ܘܐܝܬܠܢ ܬܪܝ ܐܕܫ̈ܐ ܡܢܝܗܝ، ܐܢ ܗܘܝ ܟܘܪ̈ܬܐ ܠܡܦܝܐ ܡܢ ܐܕܫܐ ܕB ܝܢ T، ܐܢܝ ܕܐܬܚ ܚܪܬܐ ܡܕܟܪܚ ܠܗܝ. ܗܕܝܐ ܐܬܚ ܫܩܠܚ ܟܠ ܗܕܡܐ ܡܢ ܗܕܡ̈ܐ ܕܬܘܩܢܐ ܡܪܝܕܘܬܢܝܐ ܚܙܚ ܡܐ ܝܗܒܕ. ܐܝܟ ܕܝܠܗ ܡܘܚܐ ܕܓܪܡܐ ܕܝܘܚ ܫܩܝܠܐ ܩܡ ܥܕܢܐ، ܒܐܡܪܚ ܟܐ ܡܦܪܐ ܒܠܝܘܢ̈ܐ ܕܟܘܪ̈ܬܐ ܠܡܦܝܐ ܚܕܬ̈ܐ ܕܣܢܩ ܥܠܝܗܝ ܓܘܫܡܐ ܝܘܡܐܝܬ. ܒܠܝܘܢ̈ܐ ܕܟܘܪ̈ܬܐ ܠܡܦܝܐ ܐܢܝ ܕܝܠܗܝ ܓܘ ܬܘܩܢܐ ܡܪܝܕܘܬܢܝܐ، ܡܨܝ ܡܦܪܐ ܠܗ ܡܘܚܐ ܕܓܪܡܐ ܝܘܡܐܝܬ. ܐܝܢܐ ܬܝܪܬܐ ܣܬܪܝܬܐ ܕܫܩܠܚ ܠܗ ܚܪܬܐ، ܒܐܡܪܐ ܢܦܠܐ ܒܬܪ ܓܪܡܐ ܕܨܕܪܐ، ܓܘ ܩܦܣܐ ܨܕܪܝܐ، ܠܥܠ ܡܢ ܠܒܐ، ܠܒܐ ܐܝܟܐ ܝܠܗ؟ ܬܡܐ ܥܠܘܠ ܡܢܗ ܕܒܝܫܬܐ ܒܠܒܐ ܐܝܬ ܐܗܐ ܬܝܪܬܐ ܣܬܪܝܬܐ، ܘܡܫܘܬܦܐ ܓܘ ܡܦܪܝܬܐ ܕܐܕܫ̈ܐ ܕܝܠܢܝ̈ܐ ܡܢ ܟܘܪ̈ܬܐ ܠܡܦܝܐ. ܗܪ ܗܕܟ ܟܐ ܐܙܠܝ ܐܠܝܗܝ ܟܘܪ̈ܬܐ ܕT ܩܕ ܡܓܡܪܝ ܪܘܝܬܝܗܝ. ܐܙܠܝ ܬܡܐ ܨܘܒ ܕܩܛܪܐ ܝܢ ܬܝܪܬܐ ܣܬܪܝܬܐ ܘܡܟܫܪܢܝ ܠܗ ܝܢ ܡܗܕܪܝ ܠܗ ܩܐ ܕܟܠܝ ܕܪܩܘܒܠ ܡܒܪܝܢܐ ܕܡܪܥܐ. ܐܝܢܐ ܩܛܪܐ ܠܡܦܝܐ ܐܝܟ ܕܝܘܚ ܫܩܝܠܐ ܩܡ ܥܕܢܐ ܓܘ ܬܘܩܢܐ ܡܥܢܝܐ ܠܡܦܝܐ، ܒܐܡܪܐ ܟܐ ܦܪܣܝ ܥܠ ܝܘܪܟܐ ܕܡܐܢ̈ܐ ܠܡܦܝ̈ܐ، ܘܐܢܝ ܕܚܒܫܝ ܥܠ ܟܘܪ̈ܬܐ ܠܡܦܝ̈ܐ ܕܝܘܚ ܫܩܝܠܐ ܓܘ ܬܘܩܢܐ ܠܡܦܝܐ ܟܕ ܡܟܦܫ ܫܟܠܐ ܢܨܝܠܐ، ܝܢ ܠܡܦܐ ܡܢ ܕܡܐ ܘܗܘ ܕܚܒܫ ܥܠ ܡܒܪܝܢܐ ܕܡܪܥܐ ܘܓܘܫܡܐ ܢܘܟܪܝܐ. ܗܝ ܥܕܢܐ ܐܢܝ ܟܘܪ̈ܬܐ ܠܡܦܝ̈ܐ ܒܨܦܚܝ ܐܠܝܗܝ، ܟܕ ܐܡܪܐ ܡܟܦܫܝ ܩܛܪܐ ܠܡܦܝܐ ܠܡܒܪܝܢܐ ܕܡܪܥܐ ܡܢ ܠܡܦܐ ܘܡܦܪܝ ܠܗ ܝܢ ܡܪܦܝ ܠܗ ܝܢ ܝܗܒܝ ܠܗ ܩܐ ܟܘܪ̈ܬܐ ܠܡܦܝ̈ܐ ܩܕ ܨܦܚܝ ܐܠܝܗܝ ܡܚܪܒܝ ܠܗ. ܦܠܐܟܐ ܡܚܙܘܝܐ ܠܘܟ ܚܕ ܩܛܪܐ ܠܡܦܝܐ ܘܥܒܪܬܐ ܕܡܐܢܐ ܠܡܦܝܐ ܓܘܗ، ܝܢ ܡܒܪܝܢܐ ܕܡܪܥܐ ܓܘܗ، ܗܝ ܥܕܢܐ ܒܐܬܝ ܟܘܪ̈ܬܐ ܕܒܝ، ܝܢ ܟܘܪ̈ܬܐ ܕܬܝ ܩܕ ܐܙܠܝ ܨܦܚܝ ܠܗܘ ܦܢܝܬܐ، ܠܗܘ ܡܒܪܝܢܐ ܕܡܪܥܐ ܘܡܚܪܒܝ ܠܗ. ܩܐܡ ܕܟܠܐ، ܐܘ ܗܕܡܐ ܕܕܟܠܐ ܝܠܗ ܡܚܙܘܝܐ ܠܢ، ܘܗܘ ܝܠܗ ܒܘܫ ܓܘܪܐ ܡܢ ܗܕܡ̈ܐ ܠܡܦܝ̈ܐ. ܩܐܡ ܒܩܦܙܬܐ ܕܟܘܪ̈ܬܐ ܕܕܡܐ ܣܡܘܩܐ ܘܫܠܝܡܐ، ܢܛܪܝܗܝ، ܘܗܪ ܗܕܟ ܦܬܦܬܐ ܕܟܘܪ̈ܬܐ ܕܕܡܐ ܣܡܘܩܐ ܥܬܝܩ̈ܐ. إذن ܥܒܕ إعادة تصنيع ܓܘܝܗܝ. ܐܢܝ ܥܬܝܩ̈ܐ ܦܬܦܬ ܠܗܝ ܘܡܬܪܨ ܟܘܪ̈ܬܐ ܕܕܡܐ ܣܡܘܩܐ ܘܚܡܐ ܠܐܢܝ ܟܘܪ̈ܬܐ ܕܕܡܐ ܣܡܘܩܐ. ܐܦ ܡܫܘܬܦ ܓܘ ܡܛܘܪܢܘܬܐ ܕܟܘܪ̈ܬܐ ܠܡܦܝ̈ܐ ܘܐܕܫ̈ܐ ܐܚܪ̈ܢܐ ܡܢ ܟܘܪ̈ܬܐ ܕܕܡܐ ܚܘܪ̈ܐ. إذن ܐܝܟ ܒܚܙܚ ܐܢܐ ܐܕܫ̈ܐ ܕܟܘܪ̈ܬܐ ܕܕܡܐ ܚܘܪ̈ܐ، ܗܪ ܗܕܟ ܟܘܪ̈ܬܐ ܕܕܡܐ ܣܡܘܩܐ. ܗܪ ܗܕܟ ܡܟܦܫ ܕܟܠܐ ܠܡܒܪܝܢܐ ܕܡܪܥܐ، ܐܝܟ ܕܝܠܗ ܐܟܐ ܡܢ ܣܗܡܐ ܕܬܘܩܢܐ ܠܡܦܝܐ، ܡܟܦܫ ܡܒܪܝܢܐ ܕܡܪܥܐ ܡܢ ܕܡܐ، ܘܨܦܚܝ ܥܠܝܗܝ ܟܘܪ̈ܬܐ ܠܡܦܝ̈ܐ ܕܐܝܬܢ ܓܘ ܕܩܛܪܐ، ܓܘ ܕܕܟܠܐ، ܐܝܟ ܕܐܡܪܚ ܐܝܬ ܓܘܗ ܟܘܪ̈ܬܐ ܠܡܦܝ̈ܐ. ܦܐ ܐܢܝ ܟܘܪ̈ܬܐ ܠܡܦܝ̈ܐ ܒܨܦܚܝ ܥܠ ܕܐܢܝ ܡܒܪܝܢܐ ܕܡܪܥܐ ܕܝܠܗ ܡܟܘܦܫܐ ܠܗܝ ܕܟܠܐ. ܐܝܢܐ ܟܘܪ̈ܬܐ ܠܡܦܝ̈ܐ ܐܝܬܠܢ ܬܪܝ ܐܕܫ̈ܐ. ܐܝܟ ܕܐܝܬܠܢ ܒܐܬܚ ܫܩܠܚ ܠܗܝ ܓܘ ܩܒܠܬܐ ܡܪܝܕܘܬܢܝܬܐ. ܐܡܪܐ ܝܠܗܝ ܐܢ ܗܘܝ ܟܘܪ̈ܬܐ ܕܒܝ ܝܢ ܟܘܪ̈ܬܐ ܕܬܝ. ܦܝܫܝ ܡܘܦܪܐ ܐܢܝ ܬܪܝ ܟܘܪ̈ܬܐ ܓܘ ܡܘܚܐ ܕܓܪܡܐ، ܘܗܪ ܗܕܟ ܐܡܪܐ ܝܠܗ ܡܢܣܒܬ ܟܘܪ̈ܬܐ ܕܒܝ ܦܝܫܝ ܡܘܦܪܐ ܓܘ ܡܘܚܐ ܕܓܪܡܐ ܣܡܘܩܐ ܘܓܘܝܗܝ ܦܐܫ ܓܡܝܪܐ. ܓܘ ܕܡܘܚܐ ܕܓܪܡܐ ܦܝܫܝ ܓܡܝܪܐ ܪܘܝܬܝܗܝ. ܐܝܢܐ ܟܘܪ̈ܬܐ ܕܬܝ ܦܝܫܝ ܡܘܦܪܐ ܓܘ ܡܘܚܐ ܕܓܪܡܐ، ܐܠܐ ܩܕ ܓܡܪܝ ܘܠܐ ܝܠܗ ܕܡܫܢܝ ܠܬܝܪܬܐ ܣܬܪܝܬܐ، ܩܕ ܓܡܪܝ ܓܘܗ، ܝܥܢܝ ܩܕ ܦܝܫܝ ܡܗܘܕܪܐ ܩܕ ܟܠܝ ܕܪܩܘܒܠ ܡܒܪܝܢܐ ܕܡܪܥܐ. إذن ܐܢܐ ܦܝܫܝ ܡܬܘܪܣܐ ܘܪܘܝܐ ܘܓܡܝܪܐ ܓܘ ܡܘܚܐ ܕܓܪܡܐ، ܐܝܢܐ ܐܢܐ ܦܝܫܝ ܪܘܝܐ ܓܘ ܡܘܚܐ ܕܓܪܡܐ، ܬܪܝܨܐ ܓܘ ܪܘܚܐ ܕܡܘܚܐ ܕܓܪܡܐ، ܐܝܢܐ ܩܐ ܡܟܡܠܬܐ ܕܪܘܝܬܝܗܝ ܓܪܓ ܦܝܫܝ ܡܫܘܢܝܐ ܠܬܝܪܬܐ ܣܬܪܝܬܐ ܩܕ ܪܘܝ ܬܡܐ ܡܓܡܪܝ ܪܘܝܬܝܗܝ. ܐܗܐ ܒܢܣܒܬ ܗܕܡ̈ܐ ܘܟܘܪ̈ܬܐ ܕܬܘܩܢܐ ܠܡܦܝܐ. ܝܕܥܬܐ ܕܡܒܪܝܢܐ ܕܡܪܥܐ. ܕܐܟܝ ܡܨܐ ܐܢܫܐ ܕܝܕܥ ܠܗ ܡܒܪܝܢܐ ܕܡܪܥܐ؟ ܣܒܒ ܐܚܢܢ ܐܡܪܚ ܬܘܩܢܐ ܝܢ ܕܡܣܬܪܢܘܬܐ ܕܝܠܢܝܬܐ ܝܠܗ، ܓܪܓ ܝܕܥܚ ܟܠ ܡܒܪܝܢܐ ܕܡܪܥܐ ܡܐ ܡܢܕܝ ܝܠܗ ܩܕ ܬܘܩܢܐ ܡܪܝܕܘܬܢܝܐ ܨܦܚ ܥܠ ܕܗܘ ܐܕܫܐ. ܦܓܪܓ ܦܐܫ ܝܕܝܥܐ بالبداية. ܐܡܪܐ ܡܨܝ ܟܘܪ̈ܬܐ ܠܡܦܝ̈ܐ ܕܡܦܪܝ ܡܣܬܪܢܘܬܐ ܕܝܠܢܝܬܐ، ܕܐܟܝ ܕܝܠܢܝܬܐ؟ ܟܠ ܚܕ ܒܬ ܐܕܫܐ ܕܝܠܢܝܐ ܕܗܘ ܡܒܪܝܢܐ ܕܡܪܥܐ، ܡܛܠ ܝܕܥܝ ܗܘܠܐ ܢܘܟܪܝܐ ܕܟܒܫܝ ܠܓܘܫܡܐ. ܟܕ ܟܠ ܓܘܫܡܐ ܢܘܟܪܝܐ، ܝܢ ܗܘܠܐ ܢܘܟܪܝܐ ܕܥܒܪ ܓܘ ܓܘܫܡܐ، ܐܢܝ ܟܘܪ̈ܬܐ ܠܡܦܝ̈ܐ ܒܝܕܥܝ ܠܗ، ܚܙܚ ܡܐ ܡܢܕܝ ܝܠܗ، ܘحسب ܐܕܫ̈ܐ ܡܨܝ ܕܦܠܚܝ ܥܠܗ ܘܡܚܪܒܝ ܠܗ. ܐܡܪܐ ܡܘܠܕܢܐ ܕܪܩܘܒܠܝܐ ܝܠܗ ممكن ܗܘܐ ܣܟ ܗܘܠܐ ܕܝܕܥ ܠܗ ܬܘܩܢܐ ܡܪܝܕܘܬܢܝܐ ܘܦܥܠܢ ܥܡܗ. ܟܠ ܚܕ ܡܢܕܝ ܕܥܒܪ ܓܘ ܬܘܩܢܐ، ܓܘ ܓܘܫܡܐ، ܘܕܝܕܥ ܠܗ ܬܘܩܢܐ ܡܪܝܕܘܬܢܝܐ ܒܩܪܚ ܠܗ ܡܘܠܕܢܐ ܕܪܩܘܒܠܝܐ. ܘܗܪ ܗܕܟ ܫܒܩ ܟܘܪ̈ܬܐ ܠܡܦܝ̈ܐ ܕܦܥܠܢܝ ܩܕ ܐܙܠܝ ܘܨܦܚܝ ܠܗܘ ܡܘܠܕܢܐ ܕܪܩܘܒܠܝܐ ܘܡܚܪܒܝ ܠܗ ܩܡ ܕܥܒܕ ܢܟܝܢܐ ܠܓܘܫܡܐ. ܠܐܟܐ ܚܙܝܐ ܝܘܚ ܡܘܠܕܢܐ ܕܪܩܘܒܠܝܐ، مثلا ܕܐܢܝ ܬܪܝ ܐܕܫ̈ܐ ܕܒܝܪܘܣܐ، ܐܡܪܚ ܐܘܐ ܒܝܪܘܣ ܕܐܢܦܠܘܢܙܐ ܝܠܗ، ܐܘܐ ܒܝܪܘܣ ܕܩܘܪܪܐ ܝܠܗ. ܟܠ ܚܕ ܥܠ ܫܛܚܗ ܐܝܬ ܠܗ ܐܢܝ ܡܘܠܕܢ̈ܐ ܕܪܩܘܒܠܝ̈ܐ. ܐܝܡܢ ܕܥܒܪ ܐܗܐ ܒܝܪܘܣ، ܐܢܝ ܡܘܠܕܢ̈ܐ ܕܪܩܘܒܠܝ̈ܐ ܫܒܩܝ ܓܘܫܡܐ ܕܐܢܫܐ ܕܟܠܐ ܕܪܩܘܒܠ ܕܐܢܝ ܡܘܠܕܢ̈ܐ ܕܪܩܘܒܠܝ̈ܐ ܘܦܥܠܢ، ܘܗܪ ܗܕܟ ܫܒܩ ܟܘܪ̈ܬܐ ܠܡܦܝ̈ܐ ܕܦܥܠܢܝ ܘܐܬܝ ܨܦܚܝ ܠܗܘ ܡܒܪܝܢܐ ܕܡܪܥܐ ܟܕ ܐܝܬ ܠܗ ܐܢܝ ܡܘܠܕܢ̈ܐ ܕܪܩܘܒܠܝ̈ܐ. ܗܪ ܐܢܝ ܡܘܠܕܢ̈ܐ ܕܪܩܘܒܠܝ̈ܐ ܐܝܬ ܠܗܝ ܐܢܢܩܝܘܬܐ ܩܐ ܒܝܪܘܣ ܒܓܢܗ، ܟܕ ܫܒܩܝ ܠܗܘ ܒܝܪܘܣ ܕܕܒܫ ܒܟܘܪ̈ܬܐ ܕܓܘܫܡܐ ܘܥܒܪ ܓܘܝܗܝ. إذن ܐܢܝ ܡܘܠܕܢ̈ܐ ܕܪܩܘܒܠܝ̈ܐ ܐܝܬ ܠܗܝ ܬܪܝ ܡܢܕܝܢ̈ܐ، ܚܕ ܡܘܬܪܢ ܡܢܝܗܝ ܒܝܪܘܣ ܘܚܕ ܡܘܬܪܢ ܡܢܝܗܝ ܓܘܫܡܢ. ܡܢ ܐܕܫ̈ܐ ܕܡܘܠܕܢ̈ܐ ܕܪܩܘܒܠܝ̈ܐ ܕܐܝܬܠܢ ܓܘ ܓܘܫܡܐ ܕܒܪܢܫܐ ܪܒܐ ܐܕܫ̈ܐ ܐܝܬ، ܡܕܟܘܪܐ ܝܠܗ ܐܝܟ ܡܒܪܝܢܐ ܕܡܪܥܐ، ܚܕܝܐ ܐܢܝ ܟܐ ܡܘܠܕܢ̈ܐ ܕܪܩܘܒܠ ܕܡܒܪܝܢܐ ܕܡܪܥܐ ܝܠܗܝ، ܝܢ ܡܢܘ̈ܬܐ ܡܢܗ ܐܢ ܗܘܐ ܒܝܪܘܣ ܦܝܫܐ ܐܝܟ ܩܛܥ̈ܬܐ، ܐܝܟ ܐܝܡܢ ܕܫܩܠܚ ܛܘܥܡܐ، ܡܥܒܪܚ ܩܛܥ̈ܬܐ ܕܒܝܪܘܣ ܓܘ ܓܘܫܡܐ، ܦܐܫ ܚܫܝܒܐ ܐܝܟ ܡܘܠܕܢܐ ܕܪܩܘܒܠܝܐ، ܝܢ ܣܡ̈ܐ ܒܟܬܝܪ̈ܝܐ ܘܣܡ̈ܐ ܪ̈ܚܫܝܐ ܐܦ ܐܢܝ ܐܝܬ ܠܗ ܡܘܠܕܢ̈ܐ ܕܪܩܘܒܠܝܐ، ܘܕܩܬ ܛܘܥܡܐ ܚܕܟܡܐ ܥܕܢܐ ܐܦ ܐܢܝ ܦܝܫܝ ܚܫܝܒܐ ܐܝܟ ܡܒܪܝܢܐ ܕܡܪܥܐ، ܓܒ ܚܕܟܡܐ ܦܪ̈ܨܘܦܐ، ܟܕ ܐܦ ܐܢܝ ܗܘܐ ܠܗܝ ܡܘܠܕܢ̈ܐ ܕܪܩܘܒܠܝܐ، ܘܣܟ ܡܢܬܐ ܢܘܟܪܝܐ ܓܘ ܓܘܫܡܐ ܕܦܪܨܘܦܐ، ܐܝܟ ܡܢܬܐ ܕܙܪܥܬܐ ܕܙܩܘܪܐ ܡܫܘܢܝܐ ܠܐ ܡܬܐܘܝܐ، ܐܝ ܥܕܢܐ في حالة مثلا ܚܕ ܗܘܠܐ ܥܒܕ ܠܗ تبرع ܚܕ ܐܝܟ ܟܠܝܐ، ܕܝܗܒܝ ܠܗ ܩܐ ܚܕ ܦܪܨܘܦܐ ܐܚܪܢܐ ܐܢ ܠܐ ܠܚܡ ܡܢܗ، ܐܝ ܥܕܢܐ ܓܘܫܡܐ ܕܗܘ ܩܒܠܢܐ ܠܐ ܩܒܠ ܠܗ ܐܗܐ ܟܠܝܬܐ ܙܪܥܬܐ ܓܒܗ، ܒܐܙܠ ܨܦܚ ܥܠܗ ܘܡܚܪܘ ܠܗ، ܣܒܒ ܠܐ ܝܠܗ ܠܚܡܬܐ ܥܡ ܓܘܫܡܐ. ܝܢ ܐܝܟ ܕܒܪܝܐ ܒܥܕܢܐ ܕܡܫܢܝܬܐ ܕܕܡܐ، ܡܫܘܢܝܐ ܡܢ ܐܕܫܐ ܕܕܡܐ ܝܗܝܒܐ، ܠܐ ܡܬܐܘܝܐ ܥܡ ܐܕܫܐ ܕܕܡܐ ܡܩܒܠܢܐ. ܐܚܢܝ ܫܩܝܠܚ ܡܘܠܕܢ̈ܐ ܕܪܩܘܒܠܝܐ ܓܘ ܡܕܟܪܬܐ ܕܐܕܫܐ ܕܕܡܐ ܡܢ ܐܕܫܐ ܕA ܘB ܘAB ܘO، ܐܡܝܪܢ ܐܝܬ ܬܪܝ ܐܕܫ̈ܐ ܕܡܘܠܕܢ̈ܐ ܕܝܠܗܝ A ܘB، ܐܢܝ ܕܗܘܝ ܥܠ ܫܛܐ ܕܟܘܪ̈ܬܐ ܕܕܡܐ. فإذن ܐܝܡܢ ܕܝܟ ܗܘܐ ܕܡܐ ܡܢ ܦܪܨܘܦܐ ܠܐ ܠܚܝܡܐ ܠܦܪܨܘܦܐ ܐܚܪܢܐ، ܐܝ ܥܕܢܐ ܒܪܝܐ ܩܫܝܬܐ ܕܕܡܐ ܘܒܪܝܐ ܡܚܪܘܬܐ ܕܐܢܝ ܟܘܪ̈ܬܐ. فإذن ܦܝܫܝ ܚܫܝܒܐ ܐܝܟ ܡܒܪܝܢܐ ܕܡܪܥܐ، ܐܢܝ ܟܘܪ̈ܬܐ ܕܕܡܐ ܝܗܝܒܐ ܠܐ ܠܚܝܡܐ ܩܐ ܕܗܘ ܦܪܨܘܦܐ ܡܩܒܠܢܐ. ܒܐܡܪܐ ܒܥܕܢܐ ܕܝܕܥܬܐ ܕܟܘܪ̈ܬܐ ܠܡܦܝܐ ܠܡܘܠܕܢܐ ܕܪܩܘܒܠܝܐ، ܕܦܫܝ ܒܝܗܝ ܘܡܫܪܝ ܒܡܣܬܪܢܘܬܐ ܕܝܠܢܝܬܐ. ܐܝܡܢ ܕܝܕܥܝ ܠܗ ܟܘܪ̈ܬܐ ܠܡܦܝܐ ܠܐܢܝ ܡܘܠܕܢ̈ܐ ܕܪܩܘܒܠܝܐ، رأسا ܕܦܫܝ ܒܝܗܝ ܘܡܫܪܝ ܒܩܒܠܬܐ ܡܪܝܕܘܬܢܝܬܐ. ܐܝ ܥܕܢܐ ܦܝܫܐ ܩܪܝܬܐ ܩܒܠܬܐ ܕܓܘܫܡܐ ܕܪܩܘܒܠ ܡܘܠܕܢ̈ܐ ܕܪܩܘܒܠܝܐ ܒܫܡܐ ܕܩܒܠܬܐ ܡܪܝܕܘܬܢܝܬܐ، استجابة مناعية. ܣܒܒ ܒܪܐ ܠܗ ܒܝܕ ܟܘܪ̈ܬܐ ܠܡܦܝܐ ܐܢܝ ܕܝܕܥ ܠܗ ܐܠܝܗܝ ܡܘܠܕܢ̈ܐ ܕܪܩܘܒܠܝܐ ܕܡܒܪܝܢܐ ܕܡܪܥܐ، ܘܟܠܐ ܠܗܝ ܕܪܩܘܒܠ ܕܝܗܝ، ܒܩܪܚ ܠܗ ܒܡܣܬܪܢܘܬܐ ܝܢ ܩܒܠܬܐ ܡܪܝܕܘܬܢܝܬܐ. ܒܐܡܪܐ ܕܐܟܝ ܝܕܥܝ، ܐܝܬܠܘܟ ܐܟܐ ܚܕ ܫܘܐܠܐ ܡܕܟܘܪܐ، ܚܙܚ ܕܐܟܝ ܝܕܥܝ ܟܘܪ̈ܬܐ ܠܡܦܝܐ ܠܡܘܠܕܢ̈ܐ ܕܪܩܘܒܠܝܐ. ܐܚܢܝ ܐܡܝܪܢ ܥܠ ܒܝܪܘܣ، ܥܠ ܡܒܪܝܢܐ ܕܡܪܥܐ ܐܝܬ ܡܘܠܕܢ̈ܐ ܕܪܩܘܒܠܝܐ. ܐܝܢܐ ܡܐ ܐܝܬ ܥܠ ܟܘܪ̈ܬܐ ܠܡܦܝܐ ܩܕ ܝܕܥܝ ܠܡܘܠܕܢ̈ܐ ܕܪܩܘܒܠܝܐ؟ ܒܐܡܪܐ ܐܝܬ ܥܠ ܫܛܚܐ ܕܚܠܒܐ ܟܘܪܬܢܝܐ ܡܢ ܟܠ ܟܘܪܬܐ ܠܡܦܝܬܐ ܡܩܒܠܢܐ ܦܪܘܬܝܢܝܐ ܝܚܝܕܝܐ ܒܗܝ ܟܘܪܬܐ. ܐܟܐ ܐܡܪܚ ܥܠ ܫܛܚܐ ܕܚܠܒܐ ܕܟܘܪܬܐ ܠܡܦܝܬܐ ܐܝܬ ܐܢܝ ܡܩܒܠܢ̈ܐ ܦܪܘܬܝܢܝ̈ܐ. ܐܝܢܐ ܥܠ ܒܝܪܘܣ ܡܐ ܐܡܝܪܢ ܐܝܬ؟ ܝܠܗܝ ܡܘܠܕܢ̈ܐ ܕܪܩܘܒܠܝܐ. ܐܢܝ ܡܩܒܠܢ̈ܐ ܦܪܘܬܝܢܝ̈ܐ ܝܚܝܕܝ̈ܐ ܝܠܗܝ. ܒܚܙܝܐ ܝܘܬ ܐܟܐ ܐܝܬܠܘܟ ܐܕܫ̈ܐ، مثلا ܚܙܝܐ ܝܘܬ ܐܟܐ ܐܕܫܐ ܕܐܘܐ ܠܐ ܝܠܗ ܐܝܟ ܐܕܫܐ ܕܐܘܐ ܡܩܒܠܢܐ ܦܪܘܬܝܢܝܐ. إذن ܐܝܬ ܐܕܫ̈ܐ ܡܫܚܠܦ̈ܐ ܡܢ ܡܩܒܠܢ̈ܐ ܦܪܘܬܝܢܝ̈ܐ. ܗܕܟܐ ܒܐܡܪܐ ܝܕܥܝ ܐܢܝ ܡܩܒܠܢ̈ܐ ܦܪܘܬܝܢܝ̈ܐ ܠܡܘܠܕܢ̈ܐ ܕܪܩܘܒܠܝܐ ܐܢܝ ܕܐܣܪܝ ܒܝܗܝ، ܒܣ ܐܢ ܗܘܝ ܡܬܡܡܢ̈ܐ ܥܠܝܗܝ ܡܢ ܓܒܐ ܕܐܣܟܝܡܐ ܬܠܝܬܝܐ ܕܒܘܥܕܐ. ܕܐܟܝ ܝܠܗ؟ ܐܝܬܠܘܟ ܡܘܚܙܐ ܠܢ ܬܪܝ ܒܝܪܘܣ̈ܐ، ܐܝܬܠܘܟ ܐܟܐ ܡܘܕܟܪܢ ܐܝܟ ܐܢ ܗܘܐ ܒܝܪܘܣ ܕܐܢܦܠܘܢܙܐ، ܐܢܝ ܡܘܠܕܢ̈ܐ ܕܪܩܘܒܠܝܐ ܒܠܚܡܝ ܥܡ ܕܐܢܝ ܡܩܒܠܢ̈ܐ ܦܪܘܬܝܢܝ̈ܐ، إذن ܐܢܝ ܟܘܪ̈ܬܐ ܠܡܦܝܐ ܒܐܙܠܝ ܣܦܚܝ ܠܐܢܝ ܒܝܪܘܣ ܕܐܝܬܠܗܝ ܡܘܠܕܢ̈ܐ ܡܬܡܡܢ̈ܐ ܐܠܝܗܝ، ܡܬܡܡܢ̈ܐ ܡܢ ܓܒܐ ܕܐܣܟܝܡܐ ܬܠܝܬܝܐ ܕܒܘܥܕܐ. ܘܗܪ ܗܕܟ، ܐܢܝ ܡܘܠܕܢ̈ܐ، ܐܢܝ ܡܩܒܠܢ̈ܐ ܦܪܘܬܝܢܝ̈ܐ ܕܐܢܝ ܟܘܪ̈ܬܐ ܠܡܦܝܐ ܒܠܚܡܝ ܥܡ ܕܐܢܝ ܡܘܠܕܢ̈ܐ ܕܪܩܘܒܠܝܐ ܕܗܘ ܒܝܪܘܣ، ܟܕ ܝܠܗ ܡܬܠܬܐ ܐܚܘܬܝܗܝ، ܐܝ ܥܕܢܐ ܒܐܙܠܝ ܘܣܦܚܝ ܐܠܝܗܝ ܘܡܚܝܕܝ ܡܢܝܗܝ ܘܡܚܪܒܝ ܠܗܘ ܒܝܪܘܣ. ܗܕܟܐ ܐܝܬ ܥܠ ܫܛܚܐ ܕܟܘܪ̈ܬܐ ܠܡܦܝܐ ܡܩܒܠܢ̈ܐ ܦܪܘܬܝܢܝ̈ܐ ܡܬܡܡܢ̈ܐ ܠܡܘܠܕܢ̈ܐ ܕܪܩܘܒܠܝܐ ܕܐܝܬܢ ܥܠ ܫܛܚܐ ܕܡܒܪܝܢܐ ܕܡܪܥܐ. ممكن ܠܫܛܚܐ ܕܒܟܬܝܪܝܐ، ܒܐܡܪܐ ܐܢ ܐܬܚ ܚܙܚ ܚܕ ܒܟܬܝܪܝܐ ܐܝܟ ܡܒܪܝܢܐ ܕܡܪܥܐ، ممكن ܗܘܝܐ ܡܟܘܣܝܬܐ ܒܐܕܫ̈ܐ ܣܓܝܐ̈ܐ ܘܡܫܚܠܦ̈ܐ ܡܢ ܕܩܬܬܐ، ܕܡܨܐ ܟܠ ܚܕ ܡܢܝܗܝ ܕܦܠܚ ܐܝܟ ܡܘܠܕܢܐ ܕܪܩܘܒܠܝܐ، ܘܥܒܕ ܠܟܘܪ̈ܬܐ ܠܡܦܝܐ ܕܦܥܠܢܝ. ܐܝܟ ܕܚܙܝܐ ܝܘܬ ܥܠ ܫܛܚܐ ܕܐܝܐ ܟܘܪܬܐ ܒܟܬܝܪܝܬܐ، ܐܝܬ ܐܕܫ̈ܐ ܣܓܝܐ̈ܐ ܡܢ ܕܩܬܬܐ، ܐܢܝ ܕܩܪܚ ܠܗܝ ܐܝܟ ܡܘܠܕܢ̈ܐ ܕܪܩܘܒܠܝܐ. ܐܝܟ ܓܘܬܢܝܐ، ܡܬܠܬܐ، ܐܝܬܠܘܟ ܡܪܒܥܐ. ܐܝ ܥܕܢܐ ܡܨܝ ܟܠ ܚܕ ܡܢܝܗܝ ܦܐܫ ܐܝܟ ܡܘܠܕܢܐ ܕܪܩܘܒܠܝܐ ܘܫܒܩ ܟܘܪ̈ܬܐ ܠܢܦܝ̈ܐ ܐܬܝ ܘܦܥܠܢܝ ܡܢܝܗܝ ܘܣܦܚܝ ܐܠܝܗܝ ܠܐܟܐ ܒܝܕ ܓܘܫܡ̈ܐ ܕܪܩܘܒܠܝ̈ܐ، ܘܐܝܬܠܢ ܗܪ ܗܕܟ ܡܩܒܠܢ̈ܐ ܦܪܘܬܝܢܝ̈ܐ ܐܬܝ ܘܕܦܫܝ ܒܕܐܢܝ ܘܦܥܠܢܝ ܥܡ ܕܐܝܐ ܒܟܬܪܝܐ ܘܡܚܪܒܝ ܠܗ. ܟܕ ܟܠܝ ܡܩܒܠܢ̈ܐ ܓܒ ܫܛܚܐ ܕܚܕܐ ܟܘܪܬܐ ܠܢܦܝܬܐ، ܘܟܕ ܟܠܝܗܝ ܡܩܒܠܢ̈ܐ ܓܒ ܫܛܚܐ ܕܚܕܐ ܟܘܪܬܐ ܠܢܦܝܬܐ، ܫܡܗܝ ܒܐܣܟܝܡܐ ܘܐܟܒܝܬ̈ܐ، ܗܝ ܥܠ ܗܕܐ ܐܣܪܝ ܒܡܘܠܕܢܐ ܕܪܩܘܒܠܝܐ ܒܝܬܗ. ܗܕܟܐ ܚܙܝܐ ܝܘܬ ܟܠ ܟܘܪܬܐ ܠܢܦܝܬܐ ܐܝܬܠܗ ܒܠܚܘܕ ܚܕ ܐܕܫܐ ܡܢ ܡܩܒܠܢܐ ܦܪܘܬܝܢܝܐ، ܚܙܝܐ ܝܘܬ، ܗܕܟܐ ܐܣܪܝ ܒܡܘܠܕܢܐ ܕܪܩܘܒܠܝܐ ܒܝܬܗ. نفس ܕܡܘܠܕܢܐ ܕܪܩܘܒܠܝܐ ممكن ܐܣܪܝ. ܦܐ ܐܟܐ ܚܙܝܐ ܝܘܬ، ܐܝܬܠܘܟ ܬܪܝ ܟܘܪ̈ܬܐ ܠܢܦܝ̈ܐ، ܟܠ ܚܕ ܡܢܝܗܝ ܐܝܬܠܗ ܐܕܫܐ، ܚܕ ܐܕܫܐ ܡܢ ܡܩܒܠܢܐ ܦܪܘܬܝܢܝܐ ܡܬܚܒܐ. ܗܕܟܐ ܬܪܬܝܗܝ ܡܨܝ ܣܦܚܝ ܥܠ ܚܕ ܡܘܠܕܢܐ ܕܪܩܘܒܠܝܐ ܕܝܠܗ نفس ܕܗܘ ܡܩܒܠܢܐ ܦܪܘܬܝܢܝܐ ܕܐܝܬ ܥܠ ܫܛܚܐ ܕܟܘܪ̈ܬܐ ܠܢܦܝ̈ܐ. ܒܐܡܪܐ ܡܨܐ ܓܘܫܡܐ ܕܡܣܬܪܢ ܥܠ ܝܬܗ ܕܪܩܘܒܠ ܡܢܝܢܐ ܓܘܪܐ ܡܢ ܡܘܠܕܢ̈ܐ ܕܪܩܘܒܠܝ̈ܐ ܡܫܚܠܦ̈ܐ. طبعا ܐܚܢܝ ܡܒܪܝܢ̈ܐ ܕܡܪܥܐ ܕܥܒܪܝ ܓܘ ܓܘܫܡܐ ܕܐܢܫܐ ܡܢܝܢܐ ܪܒܐ ܪܒܐ ܝܠܗ، ܐܕܫܐ ܪܒܐ ܝܠܗ. ܕܐܟܝ ܡܨܐ ܓܘܫܡܐ ܕܡܣܬܪܢ ܥܠ ܕܐܢܝ ܡܢܝܢ̈ܐ ܪܒܐ ܓܘܪ̈ܐ ܡܢ ܡܘܠܕܢ̈ܐ ܕܪܩܘܒܠܝ̈ܐ؟ ܒܐܡܪܐ ܝܠܗ، ܡܛܠ ܬܘܩܢܐ ܡܪܝܕܘܬܢܝܐ ܡܦܪܐ ܒܠܝܘܢ̈ܐ ܕܐܕܫ̈ܐ ܡܫܚܠܦ̈ܐ ܡܢ ܟܘܪ̈ܬܐ ܠܢܦܝ̈ܐ، ܘܛܥܢ ܟܠ ܐܕܫܐ ܡܢܝܗܝ ܡܩܒܠܢܐ ܝܚܝܕܝܐ ܕܝܠܢܝܐ ܒܝܗ. ܐܚܢܝ ܟܘܪ̈ܬܐ ܠܢܦܝ̈ܐ ܕܝܠܢ ܐܝܬܠܘܟ B ܘT، ܒܣ ܟܠ ܟܘܪܬܐ ܠܢܦܝܬܐ ܐܝܬܠܗ ܚܕ ܐܕܫܐ ܡܢ ܡܩܒܠܢܐ ܦܪܘܬܝܢܝܐ ܝܚܝܕܝܐ ܝܚܠܦ ܥܡ ܐܕܫܐ ܐܚܪܬܐ ܡܢ ܟܘܪܬܐ ܕB، ܕܐܝܬܠܗ ܡܩܒܠܢܐ ܦܪܘܬܝܢܝܐ ܐܚܪܢܐ ܡܢ ܐܕܫܐ ܐܚܪܢܐ. ܗܕܟܐ ܒܠܝܘܢ̈ܐ ܕܐܕܫ̈ܐ ܡܢ ܟܘܪ̈ܬܐ ܠܢܦܝ̈ܐ ܐܝܬ، ܩܕ ܟܠ ܚܕ ܐܕܫܐ ܡܨܐ ܕܦܥܠܢ ܡܢ ܚܕ ܐܕܫܐ ܕܒܝܪܘܣ. ܗܕܟܐ ܡܨܐ ܓܘܫܡܐ ܕܟܠܐ ܕܪܩܘܒܠ ܡܢܝܢܐ ܪܒܐ ܓܘܪܐ ܡܢ ܡܘܠܕܢ̈ܐ ܕܪܩܘܒܠܝ̈ܐ ܡܫܚܠܦ̈ܐ. ܟܕ ܕܝܠܢܝܘܬܐ ܝܢ ܐܕܫܝܘܬܐ ܕܩܒܠܬܐ ܡܪܝܕܘܬܢܝܬܐ ܡܢ ܡܝ ܐܬܝܐ؟ ܐܝܬܠܢ خصوصية ونوعية ܕܩܒܠܬܐ ܡܪܝܕܘܬܢܝܬܐ ܟܐ ܦܠܛܐ ܡܢ ܕܝܠܢܝܘܬܐ ܘܐܕܫܝܘܬܐ ܕܡܩܒܠܢ̈ܐ ܕܡܘܠܕܢ̈ܐ ܕܪܩܘܒܠܝ̈ܐ ܥܠ ܟܘܪ̈ܬܐ ܠܢܦܝ̈ܐ. ܝܥܢܝ ܐܬܐ ܠܘܟ ܡܢ ܡܢܝܢܐ ܓܘܪܐ ܡܢ ܟܘܪ̈ܬܐ ܠܢܦܝ̈ܐ، ܟܕ ܟܠ ܚܕ ܡܢܝܗܝ ܐܝܬܠܗ ܡܩܒܠܢܐ ܦܪܘܬܝܢܝܐ، ܗܘ ܕܝܠܢܝܐ ܒܡܘܠܕܢܐ ܕܪܩܘܒܠܝܐ ܥܠ ܫܛܚܐ ܕܚܕ ܡܒܪܝܢܐ ܕܡܪܥܐ ܡܬܚܒܐ. ܗܕܟܐ ܒܬ ܗܘܐ ܠܢ ܕܝܠܢܝܘܬܐ، ܟܠ ܟܘܪܬܐ ܗܘܝܐ ܕܝܠܢܝܬܐ ܒܚܕ ܡܘܠܕܢܐ ܕܪܩܘܒܠܝܐ، ܘܐܝܬ ܐܕܫܝܘܬܐ، ܐܝܬ خصوصية ܓܘ ܕܐܢܝ ܟܘܪ̈ܬܐ ܠܢܦܝ̈ܐ ܗܪ ܗܕܟ. ܒܥܕܢܐ ܕܥܒܪܬܐ ܕܒܝܪܘܣ، ܚܕ ܛܘܦܣܐ ܫܩܠܚ، ܩܘܪܪܐ ܠܓܘܫܡܐ، ܩܒܠܝ ܟܘܪ̈ܬܐ ܡܪܝܕܘܬܢܝ̈ܐ ܡܪܐ ܡܩܒܠܢ̈ܐ ܡܬܡܡܢ̈ܐ ܠܐܣܟܝܡܐ ܕܡܘܠܕܢ̈ܐ ܕܪܩܘܒܠܝ̈ܐ ܕܐܝܬܢ ܓܘ ܒܝܪܘܣ ܩܘܪܪܐ ܕܝܠܢܝܐ ܒܐܢܝ ܟܘܪ̈ܬܐ. ܟܐ ܒܝܪܘܣ ܕܩܘܪܪܐ ܐܝܬܠܗ ܚܕܟܡܐ ܡܘܠܕܢ̈ܐ ܡܬܚܒ̈ܐ، ܐܝܡܢ ܕܥܒܪ ܓܘ ܓܘܫܡܐ، ܐܢܝ ܐܕܫ̈ܐ ܕܟܘܪ̈ܬܐ ܠܢܦܝ̈ܐ ܦܥܠܢܝ ܡܢܝܗܝ، ܐܢܝ ܕܗܘܐ ܠܗܝ ܡܩܒܠܢ̈ܐ ܦܪܘܬܝܢܝ̈ܐ ܡܬܡܡܢ̈ܐ ܠܐܢܝ ܡܘܠܕܢ̈ܐ ܕܪܩܘܒܠܝ̈ܐ ܕܒܝܪܘܣ ܕܩܘܪܪܐ. ܘܠܐ ܦܥܠܢܝ ܟܘܪ̈ܬܐ ܠܢܦܝ̈ܐ ܡܢ ܐܕܫ̈ܐ ܐܚܪ̈ܢܐ ܡܢ ܡܩܒܠܢ̈ܐ، ܐܝܟ ܐܢܝ ܕܐܣܪܝ ܒܝܗܝ ܒܝܪܘܣ ܕܐܢܦܠܘܢܙܐ، ܐܢܝ ܠܐ ܩܒܠܝ. لأنه ܡܩܒܠܢ̈ܐ ܕܟܘܪ̈ܬܐ ܠܢܦܝ̈ܐ ܕܝܠܢܝܐ ܒܒܝܪܘܣ ܩܘܪܪܐ، ܒܣ ܐܢܝ ܦܠܚܝ ܥܠ ܒܝܪܘܣ ܕܩܘܪܪܐ، ܣܒܒ ܡܬܡܡܢ̈ܐ ܝܗܘܝ ܐܠܝܗܝ. ܐܝܢܐ ܐܢܝ ܟܘܪ̈ܬܐ ܕܝܕܥܝ ܠܒܝܪܘܣ ܕܩܘܪܪܐ، ܠܐ ܦܠܚܝ ܥܠ ܒܝܪܘܣ ܕܐܢܦܠܘܢܙܐ، ܣܒܒ ܠܐ ܝܠܗ ܡܬܡܡܢ̈ܐ ܐܠܝܗܝ. ܘܗܪ ܗܕܟ ܟܘܪ̈ܬܐ ܠܢܦܝ̈ܐ ܕܝܕܥܝ ܠܒܝܪܘܣ ܕܐܢܦܠܘܢܙܐ، ܐܝܬܠܗܝ ܡܩܒܠܢ̈ܐ ܦܪܘܬܝܢܝ̈ܐ ܡܬܡܡܢ̈ܐ ܐܠܗ، ܠܐ ܦܠܚܝ ܥܠ ܒܝܪܘܣ ܕܩܘܪܪܐ، ܣܒܒ ܠܐ ܠܚܡܝ ܡܢܝܗܝ. ܗܕܟܐ ܒܪܝܐ ܕܝܠܢܝܘܬܐ ܘܐܕܫܝܘܬܐ ܕܩܒܠܬܐ ܡܪܝܕܘܬܢܝܬܐ. ܐܗܐ ܕܪܫܐ ܦܪܩܐ ܝܠܗ ܗܠ ܠܐܟܐ، ܘܒܫܩܠܚ ܓܘ ܕܪܫܐ ܕܐܬܐ ܩܒܠܬܐ ܡܪܝܕܘܬܢܝܬܐ، ܒܚܙܚ ܕܐܟܝ ܒܪܝܐ ܓܘ ܩܒܠܬܐ ܡܪܝܕܘܬܢܝܬܐ ܘܦܣܘܥܝܬ̈ܐ ܕܐܗܐ ܩܒܠܬܐ ܡܪܝܕܘܬܢܝܬܐ، ܒܟܠܝܗܝ ܦܣܘܥܝܬ̈ܐ ܕܐܬܚ ܡܕܟܪܚ ܠܗ من ܣܬܪܢܘܬܐ، ܡܢ ܩܒܠܬܐ ܡܪܝܕܘܬܢܝܬܐ ܟܒܪܬܢܝܬܐ ܘܪܦܝܬܢܝܬܐ. ܒܣ ܒܫܘܪܝܐ ܒܐܬܚ ܡܕܟܪܚ ܚܘܦܛܐ ܕܩܝܡܝ، ܝܥܢܝ ܕܐܟܝ ܡܫܪܝܐ ܐܗܐ ܩܒܠܬܐ ܡܪܝܕܘܬܢܝܬܐ. ܒܐܡܪܐ ܚܘܦܛܐ ܕܩܐܡ ܒܝܗ ܬܘܩܢܐ ܡܪܝܕܘܬܢܝܐ ܠܚܣܪܬܐ ܘܡܚܪܒܬܐ ܕܡܒܪܝܢܐ ܕܡܪܥܐ ܝܠܗ ܒܫܡܐ ܕܩܒܠܬܐ ܡܪܝܕܘܬܢܝܬܐ. ܝܠܗ ܗܘ ܕܚܘܦܛܐ ܕܩܐܡ ܒܝܗ ܩܕ ܚܣܪܝ، ܝܥܢܝ ܥܒܕܝ محاصرة ܘܡܚܪܒܬܐ ܕܡܒܪܝܢܐ ܕܡܪܥܐ. ܘܚܒܫܐ ܒܥܕܢܐ ܒܝܬܐ ܩܒܠܬܐ ܡܪܝܕܘܬܢܝܬܐ ܟܒܪܬܢܝܬܐ ܘܩܒܠܬܐ ܡܪܝܕܘܬܢܝܬܐ ܪܦܝܬܢܝܬܐ، ܐܢܝ ܕܣܢܩܝ ܠܐܝܬܘܬܐ ܕܟܒܪ̈ܬܐ ܠܢܦܝ̈ܐ، ܫܡܝܗܝ ܝܠܗ ܟܒܪ̈ܬܐ ܕܬܝ ܡܥܕܪ̈ܢܐ. ܗܕܟܐ ܩܕ ܒܪܝܐ ܩܒܠܬܐ ܡܪܝܕܘܬܢܝܬܐ ܟܒܪܬܢܝܬܐ ܘܪܦܝܬܢܝܬܐ، ܓܪܓ ܗܘܝ ܟܒܪ̈ܬܐ ܕܬܝ ܡܥܕܪ̈ܢܐ ܩܕ ܡܫܪܝܐ ܐܗܐ ܩܒܠܬܐ، ܘܐܝܐ ܝܠܗ ܐܣܟܝܡܐ ܕܟܒܪܬܐ ܕܬܝ ܡܥܕܪܢܬܐ ܕܐܬܚ ܡܕܟܪܚ ܠܗ ܚܪܬܐ ܓܘ ܦܣܘܥܝܬ̈ܐ ܕܐܬܝ. ܗܠ ܐܟܐ ܦܪܩܚ ܠܐܗܐ ܕܪܫܐ، ܒܗܝܘܚ ܬܦܩܚ ܒܝܘܟܘܢ ܓܘ ܕܪܫܐ ܕܐܬܐ. ܩܒܠܘܢ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.